ໂອ້ ພີ່ ເປັນຄັ້ງແລກດ້ວຍ ອາລຸມອະລວຍໄດ້ໄໝ ແບບວ່າຕັກເຕືອນນີ້ ອັນນີ້ມາຄັ້ງແລກເລີຍ. ເຮົາເອົາລົດມາຄັ້ງແລກເລີຍ ບໍ່ເຄີຍມາຈັກເທື່ອຄືກັນ. ຄັບ. ຖ້າອອກໄປນະ ມັນຈະປັບໄມ່ເກີນນີ້ ຈະປັບຢູ່ໄມ່ເກີນ 4,000 ບາດນີ້ແຫຼະ. ໂອ້ ແລ້ວຈະອອກເບົາໆໄດ້ບໍ່? ໄດ້. ເອົາປັບເບົາໆເນາະ. ເອົາຕັກເຕືອນ ປັບເບົາໆ ຈະໄດ້ ໂດຍ ປັບເບົາໆກໍໄດ້. ຈະ 5 ບາດ 500 ກໍໄດ້ເນາະ. ໂອ້ ໂດຍ ໂດຍ. ກາຍເປັນປະເດັນໃຫຍ່ໂຕທີ່ສັງຄົມກຳລັງວິພາກວິຈານເລື່ອງຂອງຕຳຫຼວດໄທທີ່ມາກັກລົດຄົນລາວ ພ້ອມກັບແຈ້ງຄ່າປັບສູງເຖິງ 4,000 ບາດ ແຕ່ສຸດທ້າຍຈ່າຍຈິງ 500 ບາດ ແຕ່ວ່າເລື່ອງບໍ່ຈົບງ່າຍໆ. Time to share. ສຳຜັດການເດີນທາງແບບໃໝ່ໄປກັບ Migura.com. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບເຫດການທີ່ວ່າເກີດຂຶ້ນຢູ່ພາຍໃນບ້ານຂອງເຮົາ, ເຊິ່ງມີຄົນລາວສອງຜົວເມຍຂັບລົດໄປທ່ຽວທີ່ກຸງເທບມະຫານະຄອນຂອງປະເທດໄທ. ຫຼັງຈາກນັ້ນຖືກເຈົ້າໜ້າທີ່ຕຳຫຼວດຂອງໄທເຂົ້າກວດລົດ ແລະກະມີການແຈ້ງຄ່າປັບປະມານ 4,000 ບາດເນາະ, ແຕ່ວ່າຈ່າຍຈິງກໍຄື 500 ບາດ, ແຕ່ວ່າເລື່ອງມັນບໍ່ຈົບງ່າຍໆ ແລະກາຍເປັນທີ່ວິພາກວິຈານຈົນມາເຖິງປັດຈຸບັນ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄລິບຕົ້ນເລື່ອງນຳກັນ. ຂ່າວສານທີ່ຫຼາກຫຼາຍ ນຳສະເໜີໄດ້ໂດນໃຈ ວິເຄາະຕົງປະເດັນ ແຖມເນື້ອຫາກໍຟັງງ່າຍ ອັບເດດຂ່າວລາວທຸກແບບທຸກສະໄຕ ຟັງກັນສະບາຍສະບາຍ ທີ່ຊ່ອງ Time to Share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  ລາວ ຄົບເລື່ອງເລື່ອງຂ່າວຄົນລາວແທ້ໆ ນຳສະເໜີ ລົງຄລິບໃໝ່. ເຮັດເຄື່ອງໝາຍພື້ນທາງ. ເອີ ມັນຜິດຊ່ອງພື້ນທາງໄງ. ພື້ນທາງຈະລາຈອນ. ເຮົາບໍ່ຮູ້. ອັນນີ້ມາຕາມອັນນີ້ເລີຍ GPS ເລີຍ. ນີ້ດູໄດ້ ແຕ່ເຮົາຕ້ອງດູເຄື່ອງໝາຍພື້ນທາງຈະລາຈອນ. ໂດຍ ຄັບ ອັນນີ້ທີ່ໂຮງແຮມອະໄລ ເອັມຄອເທຍ ຄອເທຍ ເອັມຄອເທຍ ສຸຂຸມວິດ ໄອ້ນີ້ລ້ຽວຊ້າຍແລ້ວກໍລ້ຽວຂວາເຂົ້າປ້ອມປົງ. ຄັບ ອັນນີ້ໄມ່ຮູ້ ອັນນີ້ກໍມາຕາມ GPS ເລີຍ. ດຽວໃຫ້ຫົວໜ້າອອກໃບສັ່ງໄດ້ໄໝ? ໂອ້ ພີ່ ເປັນຄັ້ງແລກດ້ວຍ ອາລຸມອະລວຍໄດ້ໄໝ ແບບວ່າຕັກເຕືອນນີ້ ອັນນີ້ມາຄັ້ງແລກເລີຍ. ເຮົາເອົາລົດມາຄັ້ງແລກເລີຍ ບໍ່ເຄີຍມາຈັກເທື່ອຄືກັນ. ຄັບ. ຖ້າອອກໄປນະ ມັນຈະປັບໄມ່ເກີນນີ້ ຈະປັບຢູ່ໄມ່ເກີນ 4,000 ບາດນີ້ແຫຼະ. ໂອ້ ແລ້ວຈະອອກເບົາໆໄດ້ບໍ່? ໄດ້. ເອົາປັບເບົາໆເນາະ. ເອົາຕັກເຕືອນ ປັບເບົາໆ ຈະໄດ້ ໂດຍ ປັບເບົາໆກໍໄດ້. ຈະ 5 ບາດ 500 ກໍໄດ້ເນາະ. ໂອ້ ໂດຍ ໂດຍ ຂອບໃຈຫຼາຍໆເດີ. ໂອເຄໄໝ? ດຽວພີ່ຈະປັບໄປ ໂດຍ ໂດຍ 500 ບາດ ໂອເຄໄໝ? ໂດຍ ໂດຍ. ແລະທີ່ຜ່ານໄປກໍເປັນຄລິບຕົ້ນເລື່ອງເນາະ, ເຊິ່ງວ່າຄລິບນີ້ກາຍເປັນປະເດັນເດືອດໃນສັງຄົມຂອງໄທຂອງລາວ ແລະກະກຳລັງເປັນທີ່ວິພາກວິຈານຢ່າງໜັກ ແລະກະສື່ຂອງໄທກໍຕິດຂ່າວນີ້ເກືອບທຸກຊ່ອງ, ເພາະວ່າເລື່ອງນີ້ມັນສ້າງຄວາມເສື່ອມເສຍໃຫ້ກັບວົງການຕຳຫຼວດຂອງໄທອີກຮອບໜຶ່ງ. ຜູ້ກຳກັບສະຖານີຕຳຫຼວດມັກກະສັນ ກໍຄືມີຄຳສັ່ງຍ້າຍຕຳຫຼວດຈະລາຈອນທີ່ວ່າປາກົດໃນຄລິບຂອງຄົນລາວ ໄປປະຈຳໜ້າທີ່ອຳນວຍຄວາມສະດວກດ້ານການຈະລາຈອນເປັນການຊົ່ວຄາວ ໂດຍບໍ່ໃຫ້ປະຕິບັດໜ້າທີ່ໃກ້ຊິດກັບປະຊາຊົນ ຫຼັງເກີດເຫດກະແສວິພາກວິຈານກໍລະນີຊາຍຊາວ ສປປ ລາວ ທີ່ວ່າຖືກເຈົ້າໜ້າທີ່ຮຽກກວດລົດ ແລະກໍຖືກກ່າວຫາວ່າຈະຖືກປັບໃໝປະມານ 4,000 ບາດ. ກໍລະນີດັ່ງກ່າວເກີດຂຶ້ນຫຼັງຈາກຜູ້ທີ່ວ່າໃຊ້ເຟສບຸກລາຍໜຶ່ງເຜີຍແຜ່ຄລິບວິດີໂອຈາກກ້ອງໜ້າລົດຂອງຕົນເອງ ສະແດງໃຫ້ເຫັນເຫດການທີ່ກຳລັງຂັບລົດ ກໍຄືປ້າຍທະບຽນຕ່າງປະເທດ ເຂົ້າໄປໃນກຸງເທບມະຫານະຄອນ ກໍຄືເມືອງຫຼວງຂອງໄທ ແລະກໍຖືກເຈົ້າໜ້າທີ່ຕຳຫຼວດຂອງໄທຮຽກກວດ ພ້ອມກັບຊີ້ແຈງຂໍ້ກ່າວຫາໃນລັກສະນະທີ່ສ້າງຄວາມສົງໄສ ຈົນກາຍເປັນປະເດັນວິພາກວິຈານໃນສື່ສັງຄົມອອນລາຍ. ໃນວັນທີ 7 ກໍລະກົດ ປີ 2026 ຜູ້ກຳກັບສະຖານີຕຳຫຼວດມັກກະສັນກ່າວວ່າ ສະຖານີຕຳຫຼວດໄດ້ຮັບຊາບເຫດການແລ້ວ ແລະກໍບໍ່ໄດ້ນິ່ງນອນໃຈຕໍ່ກັບສິ່ງທີ່ມັນເກີດຂຶ້ນ. ພ້ອມກັນນີ້ກໍຄືໄດ້ແຕ່ງຕັ້ງຄະນະກຳມະການເພື່ອກວດສອບຂໍ້ເທັດຈິງ ແລະກໍຫາຂໍ້ສະຫຼຸບຂອງເຫດການຢ່າງຮອບຄອບ. ຈາກນັ້ນເຈົ້າໜ້າທີ່ສະຖານີຕຳຫຼວດກຳລັງພະຍາຍາມທີ່ຈະຕິດຕໍ່ກັບຜູ້ທີ່ຂັບລົດ ກໍຄືເຈົ້າຂອງເຟສບຸກ ເຈົ້າຂອງເລື່ອງເນາະ ເພື່ອທີ່ຈະເຊີນມາໃຫ້ຂໍ້ມູນ ແລະກະຂໍ້ເທັດຈິງ ປະກອບກັບການສືບສວນ ຈົນເຖິງຂະນະນີ້ກໍຍັງບໍ່ສາມາດທີ່ຈະຕິດຕໍ່ຊາຍຄົນລາວທີ່ວ່າເປັນເຈົ້າຂອງຄລິບດັ່ງກ່າວໄດ້ເທື່ອ. ສຳລັບສາເຫດທີ່ຮຽກລົດຄັນດັ່ງກ່າວຈອດນັ້ນ, ຂໍ້ມູນເບື້ອງຕົ້ນລະບຸວ່າ ຕຳຫຼວດສັງເກດເຫັນວ່າມັນເປັນລົດທີ່ໃສ່ປ້າຍທະບຽນຂອງຕ່າງປະເທດ ກໍຄືປ້າຍລາວ, ຈຶ່ງຮຽກໃຫ້ຈອດເພື່ອທີ່ຈະກວດສອບ. ຢ່າງໃດກໍຕາມເນາະ, ເນື່ອງຈາກຈຸດທີ່ວ່າມີການຮຽກກວດຢູ່ຫ່າງຈາກຈຸດທີ່ລົດເຄື່ອນຜ່ານ, ອາດຈະເຮັດໃຫ້ເກີດຄວາມເຂົ້າໃຈຜິດ ຫຼືວ່າເຂົ້າໃຈຄາດເຄື່ອນ. ຕຳຫຼວດອະທິບາຍວ່າ ບໍລິເວນທາງແຍກດັ່ງກ່າວ ມັກຈະມີຜູ້ຂັບຂີ່ຝ່າຝືນກົດຈະລາຈອນເປັນປະຈຳຢູ່ແລ້ວ, ໂດຍທຳທ່າຈະຂັບລົດຂຶ້ນໄປທາງດ່ວນ, ແຕ່ວ່າສຸດທ້າຍກັບລ້ຽວຊ້າຍ, ກໍຄືລ້ຽວແບບກະທັນຫັນ, ຈຶ່ງເປັນຈຸດທີ່ມີການເຂັ້ມງວດໃນເລື່ອງຂອງການກວດກາ ແລະ ກໍອາດຈະເຮັດໃຫ້ຜູ້ທີ່ເຂົ້າໄປສົນທະນາກັບຜູ້ທີ່ວ່າຂັບລົດເຂົ້າໃຈວ່າການຮຽກກວດເປັນຍ້ອນລ້ຽວຊ້າຍຝ່າຝືນໄຟສັນຍານ ກໍຄືໄຟແດງ. ສ່ວນປະເດັນຄ່າປັບ 4,000 ບາດນັ້ນເນາະ, ຜູ້ກຳກັບການສະຖານີຕຳຫຼວດລະບຸວ່າ ຕຳຫຼວດທີ່ປະຕິບັດໜ້າທີ່ອາດຈະພຽງອະທິບາຍຂໍ້ກົດໝາຍ ໂດຍແຈ້ງວ່າອັດຕາໂທດກໍຄືປັບສູງສຸດຕາມກົດໝາຍແມ່ນ 4,000 ບາດ, ແຕ່ກໍຄືບໍ່ແມ່ນການສັ່ງປັບເງິນຈຳນວນດັ່ງກ່າວທັນທີ. ໃນມື້ທີ່ເກີດເຫດ, ຕຳຫຼວດມີເຄື່ອງອອກໃບປັບອີເລັກໂທຣນິກ ຫຼືວ່າ PTM ກໍຄືຕິດຕົວຢູ່ແລ້ວ, ແຕ່ວ່າຄາດວ່າຈະອະທິບາຍບໍ່ຄົບຖ້ວນ ຫຼືວ່າບໍ່ຊັດເຈນ, ຈຶ່ງເຮັດໃຫ້ຜູ້ຂັບຂີ່ລົດເຂົ້າໃຈວ່າຈະຖືກປັບໃໝ 4,000 ບາດທັນທີ. ປັດຈຸບັນສະຖານີຕຳຫຼວດມັກກະສັນກຳລັງເລັ່ງກວດສອບຂໍ້ເທັດຈິງຈາກທັງສອງຝ່າຍ, ກໍຄືຕຳຫຼວດຜູ້ທີ່ວ່າປະຕິບັດໜ້າທີ່ ແລະ ກໍພະຍາຍາມທີ່ຈະປະສານງານກັບຜູ້ຂັບລົດ, ກໍຄືເຈົ້າຂອງຄລິບ ເພື່ອໃຫ້ໄດ້ຂໍ້ສະຫຼຸບທີ່ຊັດເຈນ ແລະ ກໍເປັນທຳຕໍ່ທຸກຝ່າຍ. ອັນນີ້ກໍຄືເນື້ອໃນຂອງຂ່າວທີ່ວ່າເກີດຂຶ້ນເນາະ, ກໍຄືຫຼາຍຄົນອາດຈະໄດ້ເຫັນແລ້ວ ເພາະວ່າກາຍເປັນຂ່າວດັງໃນຊ່ອງທີວີຕ່າງໆ ກໍນຳສະເໜີຂ່າວນີ້ເຊັ່ນດຽວກັນ. ເລື່ອງນີ້ຍັງຢູ່ໃນຄວາມສົນໃຈຂອງສື່ໄທ, ແຕ່ລະຊ່ອງກະຕິດຕາມເນາະ, ຕິດຕາມເກາະຕິດຢ່າງໃກ້ຊິດ ເພື່ອເບິ່ງຄວາມຄືບໜ້າວ່າຈະມີການຈັດການກັບເລື່ອງນີ້ແບບໃດ, ເພາະວ່າສື່ຂອງໄທກໍມັກເລື່ອງຂ່າວເສຍໆຂອງຕຳຫຼວດເນາະ. ສັງເກດຈາກຂ່າວທີ່ຜ່ານມານີ້ ເຂົາເກາະຕິດດີ ແລະກະຕິດຕາມດີເນາະ. ສ່ວນຄົນລາວເຈົ້າຂອງຄລິບຕົ້ນເລື່ອງ ຕອນນີ້ກໍຄືຍັງບໍ່ສາມາດຕິດຕໍ່ໄດ້, ຄາດວ່າເຈົ້າໜ້າທີ່ຂອງໄທຄົງຕ້ອງໄດ້ສອບຖາມຂໍ້ເທັດຈິງກ່ອນ ຄ່ອຍ take action ເລື່ອງຂອງຕຳຫຼວດທີ່ຢູ່ໃນຄລິບເນາະ ວ່າຈະເຮັດຈັ່ງໃດແທ້. ກໍຕ້ອງສອບຖາມຂໍ້ເທັດຈິງຈາກຕົ້ນເລື່ອງ ກໍຄືຄົນລາວທີ່ເປັນຄົນຂັບລົດ ຫຼືວ່າເຈົ້າຂອງລົດເນາະ. ບັດນີ້ເຮົາມາເບິ່ງອີກໜຶ່ງຂ່າວ ກໍຄືເຈົ້າໜ້າທີ່ ປກສ ບຸກທະລາຍແກັງສະແກມເມີສັນຊາດລາວແທ້ 100% ກໍຄືບໍ່ມີຕ່າງຊາດຄວບຄຸມ, ຈຳນວນທັງໝົດແມ່ນ 10 ຄົນ ກຳລັງເຄື່ອນໄຫວສໍ້ໂກງປະຊາຊົນ. ກົມຕຳຫຼວດສືບສວນສອບສວນ ກົມໃຫຍ່ຕຳຫຼວດ ໄດ້ຮັບແຈ້ງຂ່າວຈາກພົນລະເມືອງດີວ່າ ມີກຸ່ມແກັງສໍ້ໂກງຊັບທາງອອນລາຍ ຫຼືວ່າແກັງຄໍເຊັນເຕີ ໄດ້ເຊົ່າເຮືອນວິນລາຊັ້ນດຽວຢູ່ບ້ານສະພັງໝໍ້ ເມືອງໄຊເສດຖາ ນະຄອນຫຼວງວຽງຈັນ ເພື່ອນຳໄປເປັນຖານປະຕິບັດການ ກໍຄືມີການສໍ້ໂກງຊັບທາງອອນລາຍ. ຫຼັງຈາກໄດ້ຮັບຂ່າວ, ກົມຕຳຫຼວດສືບສວນສອບສວນໄດ້ປະສານກັບ ປກສ ກຸ່ມ 3 ກໍຄືສີສັງວອນ ແລະກະອົງການປົກຄອງບ້ານສະພັງໝໍ້ ເຂົ້າກວດຄົ້ນເຮືອນຫຼັງດັ່ງກ່າວ, ສາມາດກັກຕົວຜູ້ຕ້ອງສົງໄສໄດ້ທັງໝົດແມ່ນ 10 ຄົນ, ໃນນັ້ນເປັນເພດຍິງຫ້າຄົນ, ທັງໝົດເປັນສັນຊາດລາວ. ໃນການກວດຄົ້ນ, ເຈົ້າໜ້າທີ່ໄດ້ຍຶດຂອງກາງທີ່ວ່າໃຊ້ໃນການກໍ່ເຫດຫຼາຍຢ່າງ, ກໍຄືປະກອບມີ ຄອມພິວເຕີໂນ້ດບຸກ 13 ເຄື່ອງ ແລະກະໂທລະສັບມືຖື 21 ໜ່ວຍ, ຊິມໂທລະສັບ 11 ຊິມ, ແອກາດ ຫຼືວ່າອຸປະກອນເຊື່ອມອິນເຕີເນັດກໍຄືຫົກອັນ ແລະກະກ່ອງໄວຟາຍສີ່ອັນ, ພ້ອມກັບຂອງກາງອື່ນໆອີກຈຳນວນໜຶ່ງ. ຈາກນັ້ນເຈົ້າໜ້າທີ່ໄດ້ດຳເນີນການສືບສວນສອບສວນ ແລະກະຜູ້ຖືກກັກຕົວໄດ້ຮັບສາລະພາບວ່າ ວິທີການກໍ່ເຫດຂອງກຸ່ມນີ້ກໍຄືນຳໃຊ້ແອັບລາຍ ແລະກະເຟສບຸກ ເພື່ອທີ່ຈະສ້າງບັນຊີປອມຂຶ້ນມາຫຼາຍບັນຊີ, ໂດຍນຳຮູບພາບຂອງຊາຍ ຫຼືວ່າຍິງໜ້າຕາດີຈາກອິນເຕີເນັດມາໃຊ້ເປັນຮູບໂປຣໄຟ ເພື່ອທີ່ຈະແຊັດຕິດຕໍ່ຫາຜູ້ເສຍຫາຍ, ສ້າງຄວາມສະໜິດສະໜົມ ແລະກະຫຼອກລວງໃຫ້ເກີດຄວາມຮັກ. ເມື່ອຜູ້ເສຍຫາຍໄວ້ວາງໃຈແລ້ວ, ກຸ່ມດັ່ງກ່າວຈະຊັກຊວນໃຫ້ລົງທຶນ ຫຼືວ່າຊື້ສິນຄ້າຜ່ານເວັບໄຊ ກໍຄື ຊີດີສກູດ ເນາະ, ເຊິ່ງວ່າອ້າງວ່າຈະໄດ້ຜົນຕອບແທນ ຫຼືວ່າດອກເບ້ຍປະມານ 20%. ຫຼັງຈາກຜູ້ເສຍຫາຍຫຼົງເຊື່ອ, ກຸ່ມຜູ້ກໍ່ເຫດກໍຈະຊອກຫາບັນດາບັນຊີເງິນຝາກຂອງຜູ້ທີ່ຊື້ ຫຼືວ່າຂາຍຫຼຽນ USDT ຜ່ານແອັບ Binance ກໍຄືເພື່ອໃຫ້ຜູ້ເສຍຫາຍໂອນເງິນເຂົ້າ ກ່ອນຈະຖອນເງິນສົດສົ່ງໃຫ້ກັບກຸ່ມຜູ້ກໍ່ເຫດອີກເທື່ອໜຶ່ງ. ພາຍຫຼັງກົມຕຳຫຼວດສືບສວນສອບສວນໄດ້ອອກຄຳສັ່ງເປີດການສືບສວນສອບສວນຢ່າງເປັນທາງການ, ກໍຄືກັກຕົວຜູ້ຕ້ອງຫາທັງໝົດເພື່ອດຳເນີນຄະດີຕາມກົດໝາຍ ແລະ ກໍໄດ້ສະຫຼຸບສຳນວນສົ່ງໃຫ້ໄອຍະການປະຊາຊົນນະຄອນຫຼວງວຽງຈັນ ເພື່ອພິຈາລະນາຄຳສັ່ງຟ້ອງຕໍ່ກັບສານ ກໍຄືຕາມຂັ້ນຕອນຂອງກົດໝາຍ. ກ່ຽວກັບຄະດີນີ້, ກົມຕຳຫຼວດສືບສວນສອບສວນຂໍຮຽກຮ້ອງໃຫ້ປະຊາຊົນທຸກເຜົ່າໃນສັງຄົມຮັບຮູ້ ແລະ ກໍເຂົ້າໃຈ ແລະ ມີສະຕິລະມັດລະວັງຕົວ, ບໍ່ໃຫ້ຕົກເປັນເຫຍື່ອຂອງກຸ່ມແກັງຄົນບໍ່ດີ ຫຼືວ່າກຸ່ມແກັງຄໍເຊັນເຕີ ຫຼື ອາຊະຍາກຳທີ່ເຄື່ອນໄຫວທາງອອນລາຍໃນຮູບແບບຕ່າງໆ ເຊັ່ນ ການຊັກຊວນໃຫ້ມີການລົງທຶນອ້າງຜົນຕອບແທນ ຫຼືວ່າກຳໄລທີ່ສູງ, ເລື່ອງຂອງການຫຼິ້ນການພະນັນອອນລາຍ, ການລົງທະບຽນເບີໂທລະສັບ ແລະ ການຫຼອກລວງໃນຮູບແບບອື່ນໆ. ໃນຍຸກເຕັກໂນໂລຊີ ແລະ ກະອິນເຕີເນັດກາຍເປັນສ່ວນໜຶ່ງຂອງຊີວິດປະຈຳວັນ, ການຮ່ວມມືຂອງທຸກພາກສ່ວນໃນການປ້ອງກັນ, ສະກັດກັ້ນ ແລະ ກະຕ້ານອາຊະຍາກຳທາງຄອມພິວເຕີ ເປັນສິ່ງສຳຄັນເພື່ອທີ່ຈະຮັບປະກັນໃຫ້ສັງຄົມຂອງ ສປປ ລາວ ມີຄວາມສະຫງົບປອດໄພ ແລະ ກະເປັນລະບຽບຮຽບຮ້ອຍເນາະ. ອັນນີ້ກໍຄືເນື້ອໃນຂອງຂ່າວເນາະ, ກໍຄືເລື່ອງຂອງສະແກມເມີປາບທຸກມື້ ກໍບໍ່ໝົດ. ທາງທີ່ດີກໍຄືແກ້ກົດໝາຍໃໝ່ດີກວ່າເນາະ, ກໍຄືໄປເພີ່ມໂທດໃຫ້ມັນໜັກຂຶ້ນ ແລ້ວກໍລົງໂທດຈິງຈັງ ຈະຊ່ວຍໄດ້ໃນລະດັບໜຶ່ງ. ເພາະວ່າຕອນນີ້ຄົນລາວກໍຄືຫັນມາເປີດແກ້ງຄໍເຊັນເຕີເປັນຂອງຕົນເອງ, ກໍຄືໄດ້ຄວາມຮູ້ມາຈາກຈີນ ແລ້ວກໍມາເປີດເປັນຂອງຕົນເອງ. ຕອນນີ້ມຽນມານຳຮ່ອງໄປກ່ອນເລື່ອງຂອງການນຳສະເໜີເລື່ອງຂອງການປັບປຸງກົດໝາຍເພື່ອເພີ່ມໂທດ, ກໍຄືເອົາໂທດປະຫານຊີວິດມາໃສ່ກັບແກ້ງຄໍເຊັນເຕີ. ມຽນມາອາດຈະເປັນຊາດທຳອິດທີ່ໃຊ້ກົດໝາຍນີ້. ຖ້າການບັງຄັບໃຊ້ກົດໝາຍມັນມີປະສິດທິພາບ, ຄົນກໍຈະເກງກົວເລື່ອງຂອງຄວາມຜິດຫຼາຍຂຶ້ນ. ຕົວຢ່າງທີ່ຈີນ, ຈຸດເລີ່ມຕົ້ນຂອງແກ້ງຄໍເຊັນເຕີ ຫຼືວ່າສະແກມເມີ ກໍຄືມາຈາກປະເທດຈີນ ແລ້ວກໍຄົນຈີນເປັນຄົນເລີ່ມເນາະ. ແຕ່ວ່າໃນປັດຈຸບັນທຸກມື້ນີ້ເນາະ ກໍຄືໃນຈີນແທບຈະບໍ່ມີສະແກມເມີຈັກຄົນເລີຍ. ຍ້ອນຫຍັງ? ກໍຍ້ອນວ່າກົດໝາຍເຂົາເຈົ້າມັນສັກສິດເນາະ. ບາດນີ້ເຮົາມາຕໍ່ອີກຂ່າວໜຶ່ງ ກໍຄືພະແນກຕຳຫຼວດຈະລາຈອນ ປກສ ຂອງແຂວງສະຫວັນນະເຂດ ກໍໄດ້ມີການສຶກສາອົບຮົມເປົ້າໝາຍກຸ່ມໄວລຸ້ນ ທີ່ວ່າມີການດັດແປງສະພາບລົດ, ມີການຂັບລົດຊິ່ງໃສ່ສຽງດັງໃນເວລາກາງເວັນກາງຄືນ. ໂດຍປະຕິບັດຕາມແຜນການສະກັດກັ້ນ ແລະ ກະແກ້ໄຂປາກົດການຫຍໍ້ທໍ້ຕາມຖະໜົນຢູ່ເຂດເທດສະບານນະຄອນໄກສອນ ພົມວິຫານ ແຂວງສະຫວັນນະເຂດ ເພື່ອສ້າງຄວາມສະຫງົບ ແລະ ກະຄວາມເປັນລະບຽບຮຽບຮ້ອຍໃນສັງຄົມ. ໃນຕອນເຊົ້າຂອງວັນທີ 7 ກໍລະກົດ ປີ 2026 ພະແນກຕຳຫຼວດຈະລາຈອນ ປກສ ແຂວງສະຫວັນນະເຂດ ໄດ້ນຳກຸ່ມແກ້ງໄວໜຸ່ມທີ່ວ່າມີການຂັບຂີ່ລົດໄວ ໃສ່ສຽງດັງ ແລະ ກະກໍ່ຄວາມລົບກວນໃນເຂດເທດສະບານນະຄອນໄກສອນ ພົມວິຫານ ມາສຶກສາອົບຮົມ ແລະ ມີການກ່າວເຕືອນ. ພິທີດັ່ງກ່າວໄດ້ຮັບກຽດຈາກທ່ານພັນໂທ ໄຊຊະນະ ໄຊປັນຍາ ຮອງຫົວໜ້າຫ້ອງຕຳຫຼວດ ປກສ ແຂວງສະຫວັນນະເຂດ ເຂົ້າຮ່ວມເປັນປະທານ ແລະ ກໍມີທ່ານພັນໂທ ໄພວັນ ແກ້ວວໍລະວົງ ຫົວໜ້າພະແນກຕຳຫຼວດຈະລາຈອນ ປກສ ແຂວງ ແລະ ຄະນະພະແນກຕຳຫຼວດຈະລາຈອນ, ກອງຈະລາຈອນ ແລະ ກອງພັນປ້ອງກັນເຄື່ອນທີ່, ກຸ່ມໄວໜຸ່ມ ແລະ ກໍຜູ້ປົກຄອງເຂົ້າຮ່ວມ. ພັນໂທ ໄພວັນ ແກ້ວວໍລະວົງ ໃຫ້ຮູ້ວ່າ ໃນໄລຍະວັນທີ 2 ຫາວັນທີ 26 ມິຖຸນາ 2026 ທີ່ຜ່ານມາ, ພະແນກຕຳຫຼວດຈະລາຈອນ ກອງບັນຊາການ ປກສ ແຂວງ ໄດ້ສົມທົບກັບກອງປ້ອງກັນເຄື່ອນທີ່ ແລະ ກະຕຳຫຼວດຈະລາຈອນ ປກສ ນະຄອນໄກສອນ ພົມວິຫານ ລົງຕິດຕາມ ແລະ ກະມີການປາບປາມປາກົດການຫຍໍ້ທໍ້ໃນສັງຄົມ, ໂດຍສະເພາະການລະເມີດກົດໝາຍຈະລາຈອນທາງບົກ. ການກວດກາເນັ້ນໃສ່ລົດຈັກທີ່ມີການດັດແປງສະພາບເຕັກນິກ ເຊັ່ນ ທໍ່ໄອເສຍສຽງດັງ, ໃຊ້ຢາງໜ້ອຍ ແລະ ກະບໍ່ມີໄຟສ່ອງສະຫວ່າງ, ບໍ່ຕິດປ້າຍທະບຽນ, ຕິດປ້າຍທະບຽນບໍ່ຖືກຕ້ອງ ແລະ ກະມີການດັດແປງອື່ນໆ. ນອກຈາກນັ້ນຍັງພົບການຂັບຂີ່ລົດໄວ, ໃສ່ສຽງດັງ, ການຂັບຂີ່ລົດຈັກ ກໍຄືມີການແຂ່ງກັນຕາມຖະໜົນຫົນທາງ, ສ້າງຄວາມລົບກວນຕໍ່ກັບການສັນຈອນ ແລະ ກໍເພີ່ມຄວາມສ່ຽງຕໍ່ກັບການເກີດອຸບັດຕິເຫດ. ໃນການປະຕິບັດງານ, ເຈົ້າໜ້າທີ່ສາມາດກັກລົດໄດ້ທັງໝົດເປັນຈຳນວນ 72 ຄັນ, ເຊິ່ງສ່ວນໃຫຍ່ເປັນລົດທີ່ມີການດັດແປງສະພາບເຕັກນິກ ເຊັ່ນ ໃສ່ຢາງໜ້ອຍ, ທໍ່ສຽງດັງ ແລະ ກໍດັດແປງສ່ວນອື່ນໆຂອງລົດ. ຈາກນັ້ນໄດ້ນຳເອົາຜູ້ຂັບຂີ່ພ້ອມດ້ວຍຜູ້ປົກຄອງເຂົ້າຮັບການສຶກສາອົບຮົມ ແລະ ກໍກ່າວເຕືອນໃຫ້ປະຕິບັດ ແລະ ກໍມີການເຄົາລົບກົດໝາຍຈະລາຈອນຢ່າງເຄັ່ງຄັດ, ພ້ອມທັງໄດ້ແນະນຳກ່ຽວກັບເລື່ອງຂອງບົດບັນຍັດຂອງກົດໝາຍວ່າດ້ວຍການສັນຈອນທາງບົກ ແລະ ກໍສາມາດທີ່ຈະໃຊ້ມາດຕະການລົງໂທດຕໍ່ກັບຜູ້ທີ່ວ່າລະເມີດ ເຊັ່ນ ການດັດແປງລົດ, ໃສ່ທໍ່ສຽງດັງລົບກວນປະຊາຊົນ, ບໍ່ໃສ່ໝວກກັນກະທົບ, ໃສ່ຢາງໜ້ອຍ, ບໍ່ຕິດແວ່ນ ກໍຄືແວ່ນສ່ອງທາງຫຼັງ ແລະ ກໍໃຊ້ຖະໜົນບໍ່ຖືກຕ້ອງຕາມວັດຖຸປະສົງ. ນອກຈາກນັ້ນ, ເຈົ້າໜ້າທີ່ຍັງໄດ້ໃຫ້ຜູ້ຂັບຂີ່ຖອນອາໄຫຼ່ທີ່ວ່າເປັນການດັດແປງ ແລະ ກໍປ່ຽນກັບຄືນໄປເປັນອາໄຫຼ່ມາດຕະຖານໃຫ້ຖືກຕ້ອງ. ສ່ວນອາໄຫຼ່ທີ່ມີການດັດແປງນັ້ນ, ເຈົ້າໜ້າທີ່ກໍຄືໄດ້ຍຶດໄວ້ ແລະ ກໍທຳລາຍຖິ້ມ. ພ້ອມກັນນີ້ ຍັງໄດ້ເຮັດບົດບັນທຶກເພື່ອບໍ່ໃຫ້ຜູ້ກ່ຽວກັບໄປກະທຳຜິດຊ້ຳອີກ, ກ່ອນຈະມອບຕົວຜູ້ຂັບຂີ່ ແລະ ກໍລົດຈັກຄືນໃຫ້ກັບພໍ່ແມ່ຜູ້ປົກຄອງນຳໄປອົບຮົມຕໍ່, ພ້ອມທັງສ້ອມແປງລົດໃຫ້ກັບຄືນສູ່ສະພາບເດີມ. ໃນໂອກາດດຽວກັນ, ຄະນະປະທານກອງປະຊຸມກໍໄດ້ໃຫ້ຄຳເຫັນທິດຊີ້ນຳ ແລະ ກໍໂອ້ລົມ, ພ້ອມທັງຮຽກຮ້ອງໃຫ້ພໍ່ແມ່ ແລະ ກໍຜູ້ປົກຄອງເພີ່ມຄວາມເອົາໃຈໃສ່ ແລະ ຕິດຕາມພຶດຕິກຳຂອງລູກຫຼານຢ່າງໃກ້ຊິດ, ບໍ່ໃຫ້ອອກທ່ຽວກາງຄືນ ຫຼືວ່າກັບເຮືອນເດິກ, ບໍ່ໃຫ້ຂັບຂີ່ລົດໄວ ຫຼືວ່າໃສ່ສຽງດັງໃນເວລາກາງເວັນ ແລະ ເວລາກາງຄືນ ຢູ່ໃນເຂດເທດສະບານນະຄອນໄກສອນ ພົມວິຫານ ແລະ ກໍພື້ນທີ່ອື່ນໆ, ເພາະວ່າເປັນການສ້າງຄວາມລົບກວນໃຫ້ແກ່ຜູ້ອື່ນ ແລະ ກໍອາດຈະກໍ່ໃຫ້ເກີດອຸບັດຕິເຫດໄດ້. ອັນນີ້ກໍຄືເນື້ອໃນຂອງຂ່າວເນາະ, ລົດຈັກກັບໄວລຸ້ນມັນເປັນຫຍັງທີ່ຄູ່ກັນເນາະ, ໄວລຸ້ນຊາຍນີ້ເປັນຫຍັງທີ່ຄູ່ກັນ ແລ້ວກໍແຍກອອກຈາກກັນບໍ່ໄດ້, ມັນມີທຸກແຂວງທົ່ວປະເທດ. ບາງຄົນເນາະ ບໍ່ທັນໄດ້ໃຊ້ຊີວິດໄວລຸ້ນໄວໜຸ່ມຊ້ຳ, ກໍຄືບໍ່ເສຍຊີວິດກໍເສຍອົງຄະ ຫຼືວ່າພິກົງພິການໄປ, ໝົດໂອກາດຫຼາຍຢ່າງໃນຊີວິດເນາະ. ອັນນີ້ກໍຄືສິ່ງທີ່ມັນເກີດຂຶ້ນ ແລະ ພໍ່ແມ່ຫຼາຍຄອບຄົວກໍສັ່ງສອນລູກເຕົ້າບໍ່ໄດ້ເລີຍ, ບາງຄອບຄົວກໍລະເລີຍ ບໍ່ໄດ້ເອົາໃຈໃສ່ລູກເຕົ້າ ຈົນລູກເຕົ້າເສຍຜູ້ເສຍຄົນ. ຕອນນີ້ກໍຄືເອົາບໍ່ໄດ້ລະເນາະ. ກຸ່ມໄວລຸ້ນພວກນີ້ສ່ວນໃຫຍ່ມັນຈະມາແບບພວງກັນ, ນອກຈາກເລື່ອງລົດ ເລື່ອງຢາເສບຕິດນີ້ ມັນຈະມາຄູ່ກັນເປັນເລື່ອງປົກກະຕິຂອງຄົນໃນຍຸກນີ້. ອັນນີ້ເປັນສິ່ງທີ່ໜ້າຫ່ວງເນາະ. ຂໍແຈ້ງຂ່າວດີສຳລັບເຈົ້າຂອງກິດຈະການ, ບໍ່ວ່າຈະເປັນແຫຼ່ງທ່ອງທ່ຽວ, ຮ້ານອາຫານ, ບ້ານພັກ, ໂຮງແຮມ, ລົດເຊົ່າ ແລະກະບໍລິສັດນຳທ່ຽວ, ເຊິ່ງວ່າຕອນນີ້ເວັບໄຊ mikura.com ເປັນເວັບໄຊສະໜອງຂໍ້ມູນການທ່ອງທ່ຽວທີ່ນັກທ່ອງທ່ຽວທົ່ວໂລກສາມາດເຂົ້າຫາຂໍ້ມູນໄດ້ຟຣີ. ຕອນນີ້ທາງເວັບໄຊຂອງເຮົາໄດ້ເປີດໃຫ້ທ່ານຝາກໂຄສະນາທຸລະກິດ ແລະກະບໍລິການຂອງທ່ານແບບຟຣີໆ, ແຖມມີໂປຣໂມຊັນສຳລັບທ່ານທີ່ວ່າລົງທະບຽນເຂົ້າໃຊ້ໃນຕອນນີ້ ຈະໄດ້ຮັບ 1 ລ້ານຄະແນນທັນທີ. ຖ້າຢາກໃຫ້ນັກທ່ອງທ່ຽວໄດ້ເຫັນ ແລະກະໄດ້ເຂົ້າມາໃຊ້ບໍລິການທຸລະກິດຂອງທ່ານ, ຢ່າລືມມາຝາກທຸລະກິດຂອງທ່ານກັບເວັບໄຊ mikura.com. ທ່ານທີ່ຍັງສະໝັກບໍ່ເປັນ ສາມາດກົດເຂົ້າໄປສອບຖາມຕາມລິງທີ່ແປະໄວ້ໃນຄອມເມັນຂອງເຮົາໄດ້ເລີຍ. ສຳຜັດການເດີນທາງແບບໃໝ່ໄປກັບ mikura.com. ແລະທັງໝົດກໍຄືສິ່ງທີ່ເຮົາເກັບມາເລົ່າສູ່ຟັງ. ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ເບິ່ງລາຍການເຮົາຢູ່, ຄິດເຫັນຈັ່ງໃດກັບສິ່ງທີ່ມານຳສະເໜີໄປ, ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ช่องทางที่คุณสามารถรับชมข่าวสารจาก Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.